ກຳລັງເພິ່ນຊິເລີ່ມພິທີແຫ່ບຸນພະເວດເດີ ຢູ່ວັດອັນນ່າ ດົງສະຫວາດ ດົງຫຍັງກໍລືມອີກລະ ດົງສະຫວາດ ວັດດົງສະຫວາດເດີ. ມື້ນີ້ບຸນພະເວດວັດດົງສະຫວາດ ດຽວນີ້ເພິ່ນກຳລັງເຕົ້າໂຮມແຫ່ຊ້າງກັບມ້າເນາະ. ມື້ວັນຈັນນີ້ຢ້ານອອກເລກຊ້າງ ຍັງບໍ່ໄດ້ອອກໂດນລະ ບໍ່ໄດ້ແຫ່ ອັນເຮົາແຫ່ ເຮົາສັດທາຊ້າງ ມັນອອກເລກຊ້າງ ອັນແລ້ວນີ້. ປ້າ ໄປເອົາເພິ່ນມາລະ ເພິ່ນເປີດ ເພິ່ນກຳລັງ ເດ ມາລະກັນຫາສາລີ. ເດ ເດກະກັນຫາສາລີ ໂອ້ຍ. ໃຫ້ພີ່ໄປຢູ່ຮົ່ມພີ້ ມາໄລຟ໌ສົດຊະກ່ອນເຖາະໄປ ໄລຟ໌ສົດ. ໂອ້ຍ ດຽວເພິ່ນຊິແຫ່ອັນນະ ຮ້ອນເດ້ເດັກນ້ອຍນະ. ເບິ່ງ ຢ່າຢຽບສາຍຢາງເພິ່ນລູກ ຢືນຢູ່ນີ້. ເບິ່ງເດີ ໄລຟ໌ສົດໃຫ້ເພິ່ນເບິ່ງກ່ອນ. ຂ້ອຍເອົາພາມເດ້. ຫຼາຍຄົນເດ້ ເພິ່ນຄິດວ່າແຫ່ມື້ອື່ນນີ້. ຖ່າຍພາມຫັ້ນ ແຫ່ ແລ້ວກໍອວຍໄປ ມື້ອື່ນແຫ່ກັນແມ່ນບໍ່? ຍ່າງຄົນອາຈານເນາະ. ຈັບດີເດີ ຈັບດີເດີ ບໍ່ປ່ອຍເດີ ຊິວ່າປ່ອຍບໍ່ໄດ້. ນີ້ຄືໜັງສືໃຫ້ລູກຄ້າ. ໂອ້ຍ ຊິໄປຢູ່ຫຍັງນຳເພິ່ນ. ມັນເປັນຕາຂ່າຍເນາະ. ກະເວົ້າພ້ອມໄດ້ໄໝ? ແຫ່ພະເວດ ກະເວົ້າໄໝ? ແຫ່ພະເວດກັນສາລີ ໄດ້ເລີ່ມອອກເດີນທາງ ຈະແຫ່ເຂົ້າເມືອງ. ໄປຍ່າງ ຈະແຫ່ເຂົ້າເມືອງ. ລອງແຫ່